መርሐባ ብኩም ሓይሳም መተቅብለትና፣ ምን እሊ እንዴ አትሌና ለእግል ዮም ዱሉይ ለህለ አኽባር እግል ንቀድም እግልኩም ቱ። ከሰልፍ ለዐባይ አርእሱም። መፈወድየት እቅትሳድ አፍሪቅያ ዮም እት አስመረ ትከሰተት። ርኢስ መሕበር ሙደርሲን እሳዋ ምስል ሙደርሲን ሀድገ። እዳረት ደዋይሕ ደርዓ መሽሩዕ ማይ ተሐራ። ዲብ ከሊጅ ጊኒ ቀርሰነት ወዘማተ መራክብ ልትረአ ህላ። ኢራን ዲብ ኒክሌር ለትትነፈዕ ቡ ዩራንዩም እግል ተአተ አንበተት። ዲብ ቺሌ መቃመት ሸዐብ ቃንጸት ክምሰል ህሌት ተሀደጋ። ምን አርእስ አኽባር ዲብ ተፋሲል አኽባር። ናይ 23 ናይ ሰነት እጅትማዕ እደ ሕኩመት ለአለባ ለጅነት ውቁላም ሰብ መቅደረት መፈወድየት እቅትሳድ አፍሪቅያ ወምፍጋር ጸሓይ አፍሪቅያ፣ ከሊቅ አብካት ሐዲስ እግል ውፋቅ መንጠቀት ሐንተ ለትብል ስቅራት፣ ዮም 5 ኖቨምበር ዲብ አስመራ ሆቴል አስመራ ፓላስ ትከሰተ። እታ ዐደት መክሰቲ ውቁላም ሰብ ሰልጠት ሕኩመት ኤሪትርያ፣ ሰብ ሰልጠት መክተብ መፈወድየት እቅትሳድ አፍሪቅያ፣ ናይ ሙነዘመት ምጅልስ ቅራን መስኡሊን፣ ሙአሰሳት ሙነዘመት ምጅልስ ቅራን ዲብ ኤሪትርያ ለመርከዞም ዲፕሎማሲይን፣ ክምሰልሁመ ዝያድ 250 ሙሽተርከት ሓድራም ዐለው። ወዚር ካርጅየት ኤሪትርያ ሰይድ ዑስማን ሳልሕ እተ ለአስመዐዩ ሸሬሕ፣ መንጠቀት ምፍጋር ጸሓይ አፍሪቅያ እብ ርዝቅ አዳም ወርዝቅ ጠቢዐት ታጅረት ክምሰልታ እንደ ሸርሐ፣ እለ መንጠቀትነ ምን ሐርብ እንደ አባሬት ሰላም ራክበት ዲቡ ለህሌት ወቅት፣ እሊ አርዛቅ እሊ ዲብ አትሓያስ ወቀየሮት መንበረት መዋጥኒን ክምሰልሁመ ውፋቅ መንጠቀት ለተህሌ እግሉ ተረት ዐባይ ክምሰልተ ሸርሐ። ካትበት መፈወድየት እቅትሳድ አፍሪቅያ ቬና ሶንጎዌ እብ ተረተ፣ ድወል እላ መንጠቀት እት ፍንጌሀን እባ ለወድያሁ መትበዳዳል ተጃረት ናይ ሸባባተን ሙስተቅበል ባርህ ለልአክድ ወተጠውር ድወል አፍሪቅያ ለለአሰብት እት ገብእ፣ ለትመጣወረ እቅትሳድ እግል ለህሌ ገበይ እግል ለአጥፌሕ ወደሐት። ዲብ መንጠቀትና መደረት ለወደ ናይ ካርጅ መትአታታይ ናይ ካርጅ ሐል ለአትሐዝዩ ለቤለ ናይ ዶሉ ዳይሬክተር መፈወድየት እቅትሳድ አፍሪቅያ ወመንጠቀት ምፍጋር ጸሓይ አፍሪቅያ ሚስተር አንድሩ ሞልድ፣ ሰእየት ርሄት ሙስተቅበል ለለህይብ ሐል ዳይም እግል አከዶት አደቀቦት መዓወነት መንጠቀት አህምየት ዐባይ ክምሰልበ ሸርሐ። እትሊ ኤሪትርያ ትትሐደሩ ለህሌት ወእብ መክተብ መፈወድየት እቅትሳድ አፍሪቅያ ናይ ሙነዘመት ምጅልስ ቅራን ለትነዘመ እጅትማዕ 14 ድወል ምፍጋር ጸሓይ አፍሪቅያ በህለት ኤሪትርያ፣ ኢትዮጵያ፣ ጅቡቲ፣ ሶማል፣ ግብለት ሱዳን፣ ብሩንዲ፣ ሩዋንዳ፣ ኬንያ፣ ዲሞቅራትያዊት ጅምሁርየት ኮንጎ፣ ኡጋንዳ፣ ታንዛንያ፣ ኮሞሮስ፣ ማዳጋሽካር ወሺሰልስ ሻርከ ዲቡ ህለያ። እትሊ እግል ሰለስ አምዕል ለልአተላሌ እጅትማዕ ናይ ድወል፣ ናይ መናጥቅ ወናይ ዐለም ስታቲባት እንደ ትፈተሸ ወአትሓየሰ፣ ዲብ ምፍጋር ጸሓይ አፍሪቅያ ሰእየት ለለህይብ ተጠውራት አከዶት፣ አደቀቦት ወራታት ሲያሐት ናይለ መንጠቀት ወለህሌ እግሉ አብካት፣ አደቀቦት ክሰት ረአስማል፣ ዲብ ብንየት ተሕትየት ወጣቀት አትሻፈጎት ፈዓልየት እትፋቅየት አሰሶት ሑር መንጠቀት ተጃረት፣ ዲብ መንጠቀት ምፍጋር ጸሓይ አፍሪቅያ አትናየቶት መንፈዐት አርዛቅ ምሒጣት ወአብሑር፣ እግል ውፋቅ ወሰዳየት መንጠቀት ሓድረት ሓለት ዕላቀት እጅትማዕየት ዲብ ምፍጋር ጸሓይ አፍሪቅያ፣ ወራታት ትጃረት ምፍጋር ጸሓይ አፍሪቅያ እግል አትናየቶት ለሰደ አብካት ሽቅል ከሊቅ ወብዕድ እተ ለልብል ጋራት ውራቅ በሐስ እንደ ትቀደመ ህድግ እግል ልግበእ ዲቡ ቱ። ሀደፍ እሊ ዲብ ክል ሰነት ለገብእ እጅትማዕ፣ ዲብ ድወል ምፍጋር ጸሓይ አፍሪቅያ ብጽሕት ለህሌት ደረጀት ዐቦት ወሳድፍ ለሀለ መታክል እንደ ትፈረገ፣ ለልትመጣወሮ ሐል እግል ባሰሮት መቅርሕ ድወለ መንጠቀት እግል አከዶት ቱ። 23ይ እጅትማዕ እደ ሕኩመት ለአለበን ለዓሊት ለጅነት ወሰብ ሰልጠት መፈወድየት እቅትሳድ አፍሪቅያ ወምፍጋር ጸሓይ አፍሪቅያ እስክ ዮም 7 ኖቨምበር እግል አተላሌ ቱ። ርኢስ መሕበር ሙደርሲን ኤሪትርያ መምህር ስምኦን መሓሪ፣ እት ቀዋኒን ወደስቱር መሕበር እት ነዘሞት ለረከዘ ህድግ ምስል ሙደርሲን ካልአይት ደረጀት ቤት ምህሮ ዋርሳይ ይከአሎ ወመርከዝ ተእሂል ሀድጋ። እትለ እት ዮም 1 ወዮም 2 ኖቨምበር ለወደዩ እጅትማዕ መምህር ስምኦን፣ ሀደፍ ወልእከት መሕበር እትለ ሸርሐቱ፣ እግል ዐቦት ወተጠውር ተዕሊም፣ ክድመት እግል ዐዳለት እጅትማዕየት ነሺጥ ዶር እግል ለህሌ፣ እግል ዐቦት ምህነት ወተጠውረ ከዲም፣ አንሽኦት ወጠንያይ ሕሽሞታት ወዓዳት ወቀሎት ገሌ ምህም ንቃጥ ክምሰልቱ ወደሐ። ርኢስ መሕበር ሙደርሲን ኤሪትርያ መምህር ስምኦን መሓሪ እግል ኤሪና እተ ሀበየ ሐብሬ፣ ሀደፍለ እት ሳዋ ለገብአ ህድግ እት ወራት ደሪስ ወአድረሶት ፍሩራም ለህለው ሙደርሲን ሐዳይስ እት መሕበር እንደ ትነዘመው መካስብ እግል ልርከቦ ክምሰልቱ ሐበረ። ረአይ ለሀበው ሙደርሲን መትከምካም ሒለት ክምሰልቱ እንደ አሸረው፣ እግል እህትማም ናይለ መሕበር እንደ ሐመደው፣ እት መትከምካም ለሀላ መካስብ እንደ ፈህመው፣ ምኖም ለልጠለብ እግል ሊደው ዱሉያም ክምሰልቶም አከደው። መሕበር ሙደርሲን ኤሪትርያ ሐድ 18,000 ስጁላም አንፋር ቡ። ዲብ ሰምዲ እዳረት ደዋይሕ ዳልዓ ምዴርየት ዐዲ ቀይሕ እብ 1.7 ሚልዮን ናቅፋ ለትበና መሽሮዕ ማይ ሲቶ ዲብ ዮም 3 ኖቨምበር ደሐረ። እተ መናሰበት መድሐራት ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ፣ ለመሽሮዕ ማይ ሲቶ ጾር ናይላ ዝያድ 4 ኪሎ ሜትር እብ መቅጠኖም ወመጻዕኖም እንደ ጌሰው ሰቱ ለዐለው ስካን ናይላ እዳረት ደዋይሕ ለለአቃልል ከምሰልቱ እንደ ሐበረ፣ እግል ደማነቱ ለሸቄ ለጅነት እግል ትትአሰስ አትፋቀደ። ሸቅላ መሽሮዕ ለታብዕ ለህላ መስኡል ፈርዕ ማይ አቅሊም ግብለት አሰይድ ክብሮም ምስግና እብ ጀህቱ፣ እሊ ክድመት እግል ለሀብ እንቡት ለህለ መሽሮዕ ሐፊር ዔማት ማይ መዲድ 1.2 ኪሎ ሜትር ለልሪሙ ከጥ ማይ፣ መክዘን ወመራክዝ ተውዚዕ ክምሰል ከምክም ሸርሐ። እሊ እት ቀበት አርበዕ ወሬሕ ለተማ መሽሮዕ ማይ ሲቶ፣ እብ ሰዳየት እዳረት አቅሊም ግብለት፣ ጅሃዝ ርዝቅ ማይ ወሰብ ሽርከት ዐማር ለሸቀ ክምሰልቱ፣ 40 ምእታይት ናይለ ወራት እብ ሸዐብ ክምሰል ሸቀ ወደሐ። ሰምዲ፣ ምን መዲነት ዐዲ ቀይሕ ሸንከት ግብለት ምፍጋር ጸሓይ ቅያስ 20 ኪሎ ሜትር ራይመት ለትትረከብ እዳረት ደዋይሕ ተ። ዲብ ምዴርየት ሻምብቆ እብ ሐናኒት ምን አዳም ዲብ አዳም ለለዐዴ ሕማማት ወበሰር መዳፈዓቱ ለትከስስ መሓደረት እብ ሰብ መቅደረት ዓፍየት ተሀየበት። ዲብ ውዛረት ዓፍየት ፈርዕ አቅሊም ጋሽ ባርካ መስኡል ውሕደት ሐብሬ ወተዕብየት አሰይድ ሱልጣን ሐጎስ እተ ቀደመዩ ተውዴሕ፣ ማላርየት፣ ከርፈስ ወዌልካም ምነ እብ ነኪሽ ሐናኒት ምን አዳም ዲብ አዳም ለለዐዱ ሕማማት ክምሰልቶም እንደ ሸርሐ፣ ሰነት እብ ተማማ መትነፍዖት እብ ላሙስያት ነዳፈት ድዋር ምን ነአክድ ወሐናኒት ለትፋረ ዲቡ ሕፈር ወማይ ለጸብጥ አካናት ምን እንደፍን ወነአነድፍ ገሌ ምን ምህም አብሳር መዳፍዐት መላርየት ክምሰልቱ ወደሐ። ዲባ ፈርዕ መስኡል መዳፍዐት ሕማም ዓሶ አሰይድ እብራሂም ያዕቆብ እብ ጀህቱ፣ ነዳፈት ድዋር ሐቴ ምነ አብሳር አስረቶት መዳፍዐት ሕማም ጥቃዕ ክምሰልቱ ሐቆለ ሐበረ። እሊ ሸቅል እሊ እምበል አትካራም እግል ልሸቄ ቡ ወእብ ሰብ መቅደረት ዐቂብ ዓፍየት ለትትሀየብ ሐብሬ፣ ምክር ወመምሬሕ እት ፍዕል እግል ልውዓል አትፋቀደ። ሙዲር ምዴርየት ሻምብቆ አሰይድ ካሕሳይ አስራት ህዬ፣ ነዳፈት ድዋር እግል አከዶት ለሀደፉ ሽቅል ፊራሩ ሕበር ገብእ ምንመ ሀለ፣ ፈሀም ሙጅተማዕ ዲብ መንፈዐት ለሕማም እግል ዓብዮት እብ ለትደቀበ መትነዛም እግል አተላሌ ክምሰል ቡ ሐበረ። ደረሰ መድረሰት ሐርስ ቴክኒክ ሐጋት ዲብ ዮም 27 ኦክቶበር ዲብ አህምየት መትነዛም ድቁብ እት ፈዓልየት በራምጅ ዐማር ወጠን ሀድገው። እተ እብ መሕበር ወጠን ሸባባት ወደረሰ አቅሊም ዐንሰባ ፈርዕ ምዴርየት ሐጋት ለትነዘመ በርናምጅ ህድግ ሕበር፣ ደረሰ እምሮም መቅደረቶም እንደ ዐበው፣ እት ሐርስ ዲብ አበርከቶት ወዲብ ጥውር በሰር ዐማር ሐርስ እግል ዐደዮት እብ ክለ ሒለቶም እግል ልክደሞ ክምሰል ወጅብ ሸርሐ። ምን መክተብ መሕበር ወጠን ሸባባት ወደረሰ ኤረትርያ ፈርዕ አቅሊም ዐንሰባ ሻብ አኑር ሁመድ፣ ደረሰ ፈሀሞም ወመትነዛሞም እብ ዕጹፍ እንደ አዳቀበው፣ ዲብ መሬሕ ሙጅተማዕ ለዐቤት ተረት እግል ተህሌ እግሎም፣ አምሮም ምስል ለህሌና ዲቡ ወቅት ተጠውር እግል ለአትመጣውሮ ወለዓቡ፣ ክምሰልሁመ እበ ለህሌት እግሎም ባቅዓት መቅደረት ምህነት ዲብ ቀበት ሙጅተማዖም ለለትሐዘ ተቅይር እግል አምጽኦት መሰባል እግል ልክደሞ ትፋነ። እት ምዴርየት አቁርደት ለሸቁ ሜልከት ወሸቃላ መአሰሳት ሃይበት ክዳማት እት ሕድርኖት ወነዳፈት ክድመት ለረከዘ ደርስ ተህየበዮም። እሊ እብ መዓወነት ፈርዕ ስያሐት አቅሊም ጋሽ ባርካ ወመክተብ ዓፍየት ምዴርየት አቁርደት ለትነዘመ ደርስ፣ እት አስባብ ወአግቡይ ዳፍዖት ለለዐዱ ወለኢለዐዱ አምራድ እብ ዓመት እብ ንቁስ ነዳፈት ለመጽእ አምራድ እብ ፍንቱይ አምሮም እግል ልዋቅሎ ወነዳፈቱ ለተአከደት ናብራ እግል ለአዳሉ ክምሰልቱ መማቅርሐት ናይለ በርናምጅ ሸርሐው። እት ፈርዕ ስያሐት አቅሊም ጋሽ ባርካ መስኡል ድራሰት ወመታብዐት አርዛቅ አሰይድ ስምረት ገብረመድህን፣ ለሸቃላ እብለ እሉ ረክበው ደርስ ሳፍየት ክድመት እግል ለአቅርቦ እግል ልክደሞ ትፋነ። ሙዲር ዓም ፈርዕ ስያሐት አቅሊም ጋሽ ባርካ ኮሎኔል ሓምድ ዩሱፍ እብ ጀህቱ፣ መአሰሳት ሃይበት ክዳማት እብ መምርሕ ፈርዕ ስያሐት እግል ልጊስ፣ ክምሰልሁመ ነዳፈቱ ለተአከደት ክድመት እግል ለአቅርበ እንደ ትፋነ፣ መጥመጦር እሊ ለሸቁ እቱ መጃል እግል ልፈርጎ፣ እት አርዛቅ ጠቢዐት ወሕሽሞታት ሙጅተማዕ እንደ ረከዘያ እግል ልሽቀያ አትፋቀደ። ሓይሳም ሙተቀብለትና አክባር ቀበት ዐድ ዲብ እሊ እንደ አትማምና፣ አዜ ለዲቡ ንትዐዴ አክባር ካርጅ ቱ። ዲብ አግዳም ከሌጅ ጊኒ ለገብእ አከይ አፍዓል ቀርሰነት ወዘማተ መራክብ ዲብ እንደ ልትመክረህ ገይስ ክምሰል ሀላ ትሸርሐ። እለ ተሐበረ፣ እስክ እለ ጅንስየቶም ለኢትፈረገት ስልሓም፣ ማሌ ዮም 4 ኖቨምበር ምን ሚነት ሎሜ ቅያስ 18 ኪሎ ሜትር ራይመት እተ ለልትረከቦ አግዳም ቶጎ ትትሐረክ ለዐለት ቤንዚን ለትጽዕን መርከብ ግሪክ እንደ ሀጅመው፣ አርበዕ ምን ሸቃላሃ ናይላ መርከብ ሐቆለ ዐዝገው ቱ። ቅዋት በሐር ቶጎ ውዛረት ካርጅየት ግሪክ እታ ለአፍገረው ሸሬሕ ለሐቆለ እክትታፍ ከበሮም ድሉይ ለኢሀላ ባሕሬን ክልኦት፣ ለሀለ በለት ባሕሬን ክልኦት ውላድ ፊሊፕንስ ኦሮት ወድ ጆርጅያ ኦሮት ህዬ ወድ ግሪክ ክምሰልቶም አትአመረው። እብ ተውሳክ እተ ሐልፈት ዮም 2 ኖቨምበር ዲብ አግዳም ቤኒን ለትትሐረክ ለዐለት ናይ ኖርወይ መርከብመ ጅንስየቶም እባ ለኢተአከደት ስላሓም ህጁም ክምሰል ጀረ ዲበ ወስዕ ውላድ ፊሊፕንስ ሸቀልሀ እተያ ክምሰል ከረው ድሉያም ክምሰል ኢሀለው ሰብ ሰልጠት ቤኒን ሸርሐው። ለዲብ መንፈዐት ሰማድ ለትውዕል ጅፕሰም ለትትበሀል ማደት ራፍዐት ለዐለት መርከብ አንካራ ላክፈት እታ ለዐለት ዲብ ወቅት፣ ሀደፍላ ብቆት ክምሰል ገብአት ሰብላ ዲብና ባካት ሐበረው ከህለው። ኢራን ዲብ ለሐጭራ ወቅት ዲብ መንፈዓት ኒክሌር ለልውዕል ዩራንዮም እግል ትጠውር ለለቀድረ፣ ዐፎን። ሕኩመት ቺሌ መናበረት እቅትሳድ ወእጅትማዕየት መዋጥኒን እግል ተአስኔ ምስዳር እግል ትንሳእ ለጠልብ ዲብ መዲነት ሳንዲያጎ ወብዕዳት ዐባይ መዳይን ቺሌ ገብእ ለሀለ ነዓር ሸዐብ ዲብ እቅትሳድለ ደውለት እብ ቀላል ለኢልትርኤ ከሳር እቅትሳድ እጅሩይ ክም ሀለ ተአመረ። እበ ማሌ ለተላላ ነዓር ሸዐብ እት ፍንገላ መሴረት ወቅዋት አምን እበ ለገብአ ደጊሽ 18 ነፈር ክምሰል ቀተለው ወዝያድ 7000 ክምሰል ተአሰረው ዔማታት አክባር ሸርሐ። እብ አሳስለ ተቅሪር ለመቃወመት ሸዐብ ምን አንበተት ዲብ ሙአሰሳት ብሕታ ናይለ ደውለት ዝያድ 1.4 ቢልዮን ዶላር ከሳር ጀረ ዲብ ህሌት፣ እት ምህም መበገስ መቃወመትለ ሸዐብ ላታ መዋሰላት ብቡር ሐንቲ ምድር ህዬ ዝያድ 400 ሚልዮን ዶላር ለትትጌመም ከሳር ጀሬት። ውዛረት ማልየት ቺሌ እተ ለአፍገረቱ ተቅሪር፣ እቅትሳድለ ደውለት ዮም ዓመት እግል ልግበእ ለዐለ እሉ፣ 2.6 ምእታይት ዐቦት ዲብ 2.2 ምእታይት ክምሰል ከረ ዋድሐ። ቺሌ እብ ዐቦት እቅትሳድ ምና እብ አውለውየት ደረጀት ለልሰመያ ድወል ግብለት አሜሪከ ምንማተ፣ እት ፍንገ መዋጥኒና እበ ለሀለ ፈርግ መንበረት እብ ደረጀትለ ቃረት ለትወቀለ ክምሰልቱ ተቃሪር ለሐብሮ። ከገድም ሓይሳም ሙተቀብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን መየው።